ହାଇ ଫ୍ରେଣ୍ଡସ୍, ମୁଇଁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ଭିଡିଓକେ। ଆଜି ବନାମା ଆମେ ଚନା ମସଲା। ପହେଲା କଢ଼େଇରେ ଅଧା କପ୍ ତେଲ୍ ଦେଇଦେମା। ତାର୍ ପରେ ତେଲ୍ ଗରମ୍ ହେଲା ପରେ କିଛି ସୁର୍ଷୋ ପକେଇଦେମା। ସୁର୍ଷୋ ଫୁଟି ସାଏଲା ପରେ ଆମେ ରଖିଥିବା କଟା ପିଆଜ୍କେ ପକେଇଦେମା ଓ କିଛି କଟା ଲଙ୍କା ପକେଇଦେମା ଆଉ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା। ପିଆଜ୍ ଲାଲ୍ ହେଇସାଏଲା ପରେ ବଟା ମସଲାକେ ପକେଇଦେମା। 1 ଚାମଚ ହଲ୍ଦି ଗୁଣ୍ଡ, ଆଉ 1 ଚାମଚ ତିଖା ଲାଲ୍, ଆଉ 1 ଚାମଚ ଗରମ ମସଲା ପକେଇକରି ମସଲାକେ ଟିକେ ଭାଜିଦେମା। ମସଲା ଟିକେ ଭାଜି ସାଏଲା ପରେ ରଖିଥିବା କଟା ଟମାଟର୍ ପକେଇଦେମା ଆଉ ଭଲ୍ କରି ଘାଣ୍ଟି ନେମା। ମସଲାକେ ଟିକେ କଡ଼ା କରି ଭାଜି ନେଲେ ଇଥିର୍ ଟେଷ୍ଟ ଭଲ୍ ଆଏବା। ତାର୍ ପରେ ସିଝେଇକରି ରଖିଥିବା କାବଲି ଚନାକେ ପକେଇଦେମା। ଭଲ୍ କରି ମିକ୍ସ ହେଇ ସାଏଲା ପରେ ସ୍ୱାଦ ଅନୁସାରେ ଲୁଣ ଦେଇନେମା। କିଛି ସମୟ ପରେ 1 କପ୍ ପାଣି ଦେଇନେମା। ତାପରେ କିଛି ସମୟ ଫୁଟି ସାଏଲା ପରେ ଟମାଟୋ ସସ୍ ଟିକେ ପକେଇଦେମା ଆଉ ତାର୍ ଉପରେ ଧନିଆ ପତ୍ର ଟିକେ ପକେଇଦେମା। ଏବେ ରେଡି ହେଇଗଲା ଆମର୍ ଟେଷ୍ଟି ଚନା ମସଲା। ଯଦି ଆପଣମାନକୁ ମୋର୍ ଭିଡିଓଟା ଭଲ୍ ଲାଗଲା, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଓ ଭିଡିଓକେ ଲାଇକ୍, ସେୟାର କରିଦେବେ। ନମସ୍କାର।